ཡ་ཇུ་ལེ། དེ་ནས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་དེ་ནས་ཚོགས་མི་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ། ཡང་དེ་རིང་ང་དང་ངི་ཆོ་འཕྲུལ་དུས་ཆེན་ནི་ངོ་སྤྲོད་དང་སྦྲགས་ཏེ་དེ་ནས་ང་དང་ཆོ་འཕྲུལ་ངོ་སྤྲོད་ཞུ་ཅེས་པོ་འགོ་བཙུགས་ཡིན། རྒྱ་ཆེན་ཚོགས་གཉིས་མཐར་སོན་ཕྱི་ནང་གི། བདུད་བཞི་ཀུན་འཇོམས་ཆེ་དགུ་བྲན་དུ་མཛད། ཐམས་ཅད་མཁྱེན་པ་ལྷ་ཡི་ལྷར་གྱུར་པ། ཤཱཀྱའི་གཙོ་བོ་དེ་ལ་ཕྱག་འཚལ་ལོ། སོང་པ་སང་ན་ད་དང་དེ་ནས་ང་དང་ཞག་མ་ཁ་ཅིག་ནས་ཕར་ལ་དེ་ནས་ག་ཆོ་འཕྲུལ་ཟླ་བའི་ངོ་སྤྲོད་ག་མདོར་བསྡུས་ཤིག་ཞུ་ཡིན་ཅིག་ཡོངས་ཏེ་ནོག། དེ་ཡང་དེ་ནས་ག་པཎ་ཆེན་ཐམས་ཅད་མཁྱེན་པ་བློ་བཟང་ཆོས་ཀྱི་རྒྱལ་མཚན་གྱིས་མཛད་པའི་རྒྱ་ཆེན་ཚོགས་གཉིས་མ་དེ་ནས་ག་རྩ་བ་གཞིར་བཞག་སྟེ་དེའི་སྟེང་ན་ང་དང་དེ་ནས་ཆོ་འཕྲུལ་ངོ་སྤྲོད་ཞུ་ཡིན་ཅིག་ཡོངས་ཏེ་ནོག། སོང་པ་སང་ན་ད་དང་འདི་སྔན་ལ་དེ་ནས་ག་ཆོ་འཕྲུལ་པོ་ལ་ང་དང་དེ་ནས་འགྲན་ཟླ་ཡོད་པའི་ཆོ་འཕྲུལ་དང་འགྲན་ཟླ་མེད་པའི་ཆོ་འཕྲུལ་གཉིས་སི་ནང་འགྲན་ཟླ་ཡོད་པའི་ཆོ་འཕྲུལ་ལས་དེ་ནས་ཚེས་པ་དང་པོ་དང་ཚེས་པ་དེ་ནས་གཉིས་པ་གཉིས་ཀའི་ཞག་གི་ཆོ་འཕྲུལ་ལི་ངོ་སྤྲོད་མདོར་བསྡུས་སི་ཚུལ་དུ་དང་ནང་ཁར་ཚང་ཞག་གཉིས་ཀ་ཞུ་ཚར་ཏེ་ནོག། སོང་པ་སང་ན་ད་དེ་རིང་ང་དང་ཚེས་པ་གསུམ་མི་ཞག་ག་ཚེས་པ་གསུམ་མི་ཆོ་འཕྲུལ་པོ་ག་ཟུག་ཞིག་བསྟན་ཀྱག་ཟེར་རན་པོ་ཅིག་འོ་དེ་སྐོར་ལ་དེ་ནང་ཞུ་ཅེས་ནོག། སོང་པ་སང་ན་ཚེས་པ་གསུམ་མི་ཆོ་འཕྲུལ་པོ་ཁེ་ཏེ་ན་ང་དང་ཆོ་འཕྲུལ་ཁོ་རང་ཅི་ཞུ་ནོག་ཟེར་ན་ཞལ་བསིལ་བའི་ཆུ་ཤིན་ཏུ་མཛེས་ཤིང་ཡིད་དུ་འོང་བའི་ཡན་ལག་བརྒྱད་ལྡན་གྱི་མཚོ་རུ་སྤྲུལ་པའི་ཆོ་འཕྲུལ་ལུས་ཞུ་ནོག་ཧ་ལེ། སོང་པ་སང་ན་ཞལ་བསིལ་བའི་ཆུ་ག་བསིལ་ཁན་ནི་ཆུ་ཤིན་ཏུ་མཛེས་ཤིང་ཡིད་དུ་འོང་བའི་ཡན་ལག་བརྒྱད་ལྡན་གྱི་དེ་ནས་མཚོ་ཞིག་ག་སྤྲུལ་ཏེ་འོ་ཟུག་ད་དེ་རིང་གི་ཆོ་འཕྲུལ་པོ་ཁེ་ཏེ་ན་འོ་ཟུག་ཞིག་བསྟན་ཀྱག་ཟེར་ཏེ་ཞུ་ཅེས་ཡིན། ད་དེ་གསུངས་པ་ལ་དེའང་དེ་ནས་རྩ་བའི་ནང་ཅི་གསུངས་འདུག་ཞུ་ན། ཚེས་གསུམ་ཞུན་ཚེ་ཏཱ་ལའི་ཤོ་གསོལ་ནས། ཞལ་བསིལ་བོར་བ་ཡན་ལག་བརྒྱད་ལྡན་མཚོ། འོད་ཟེར་ཞལ་ལྡན་པདྨོ་བཀྲ་བ་ཡིས། མཛེས་པའི་ཕུན་ཚོགས་སྤྲུལ་ལ་ཕྱག་འཚལ་ལོ་གསུངས་སུ་འདུག་བ་ལེ། འོ་ད་སོང་པ་སང་ན་ཅི་གསུངས་ཏེ་ནོག་ཟེར་ན་ཚེས་གསུམ་ཟེར་རན་པོ་ཅིག་ད་ཚེས་པ་གསུམ་མི་ཞག་ག་ཟེར་ཏེ་ནོག་ཧ་ལེ། ཤུན་ཙི་ཏཱ་ལ་ཟེར་ན་ནི་དེ་རིང་གི་སྦྱིན་བདག་པོ་སུ་བཞུགས་ཏེ་ནོག་ཟེར་ན་རྒྱལ་པོ་ཤུན་ཙི་ཏཱ་ལ་བཞུགས་ཏེ་ནོག་ཧ་ལེ། ཤོ་གསོལ་ན་ཟེར་ན་ཤོ་ཟེར་ན་ང་དང་འདོན་སྟངས་ཡང་མིན་ན་གསོལ་ཚིགས་ལ་ཞུ་ནོག་ཧ་ལེ། སོང་པ་སང་ན་ཤོ་གསོལ་ན་ཟེར་ན་ཕུལ་ན། དེ་འདོན་ཏེ་ན་ག་ཁེ་ཏེ་ན་ཞལ་བསིལ་བའི་ད་འདོན་སྟངས་འདོན་ཏེ་ན་ཞལ་བསིལ་བའི་ཆུ་བོར་བ་ཟེར་ན་བོར་ན་ཟེར་ན་ང་དང་སི་ཕོ་བ་མཛད་དེ། འོ་དེ་ཆུ་ཅི་ཞིག་ག་སྤྲུལ་ད་ཟེར་ན་ཡན་ལག་བརྒྱད་ལྡན་གྱི་མཚོ་རུ་སྤྲུལ་ཏེ་དེ་མཚོ་ལ་འོད་ཟེར་ཧ་ལེ་དེ་ནས་པད་འོད་ཟེར་ག་དཔག་ཏུ་མེད་པ་འོ་དེ་ནས་ག་འཁྲུངས་པའི་མེ་ཏོག་པདྨ་དང་ལྡན་པའི་མཚོའི་གཡས་གཡོན་ཚང་མ་ལ་མེ་ཏོག་པདྨ་དེ་ནས་འདྲ་མི་འདྲ་སྣ་ཚོགས་པ་ཅིག་སྤྲུལ་ཏེ་དེ་ལ་ག་མེ་ཏོག་རང་རང་གི་ཁ་དོག་དང་མཐུན་པའི་འོད་ཟེར་འཕྲོས་པའི་འོ་ཟུག་གི་མཛེས་ཤིང་ཡིད་དུ་འོང་བའི་ཕུན་སུམ་ཚོགས་པའི་མཚོ་ཞིག་ཏུ་སྤྲུལ་ཀྱག་ཟེར་ཏེ་ད་རྩ་བའི་སྐོར་པོ་མདོར་བསྡུས་ཤིག་བཅོས་ཏེ་འོ་དེ་ཞུས་ཏེ་ཡོག་པའི་ཁ་ནས་ཡང་ང་ད་རུང་འདི་ན་ཞིབ་ཚགས་པོ་བཅོས་ཏེ་དོ་ཡ་སང་ད་རུང་རྩ་བའི་རྒྱས་ས་བཅོས་ཏེ་ཞུ་ཅེས་ཡིན། སོང་པ་སང་ན་ད་ཆོ་འཕྲུལ་ཟླ་བའི་ཚེས་པ་གསུམ་མི་ཞག་ག་ཧ་ལེ་དེ་ནས་ཆོ་འཕྲུལ་པོ་ག་ཟུག་ཞིག་སྟོན་ཀྱག་ཟེར་ན་ད་གོ་མེ་ཀ་དེ་ནས་ག་མདང་ནང་ཙོགས་ལ་ག་གནས་ཁྱད་པར་དུ་འཕགས་པ་དེ་ནས་ག་མཉན་ཡོད། དེ་ན་དེ་ནས་ད་བཅོམ་ལྡན་འདས་ཀུན་དགའ་ར་བའི་ནང་བཞུགས་ཏེ་ག་ཆོ་འཕྲུལ་གྱི་འདུན་ཁང་སྐྱོད་ད་མཛད་དེ་སྟོན་པ་ཁྱད་པར་དུ་འཕགས་པ་དེ་ནས་མཉམ་མེད་ཤཱཀྱ་སེང་གེ། དུས་ཁྱད་པར་དུ་འཕགས་པ་དེ་ནས་ཆོ་འཕྲུལ་ཟླ་བའི་ཚེས་པ་གསུམ། གདུལ་བྱ་ཁྱད་པར་དུ་འཕགས་པ་ཕྱི་ནང་གི་དེ་ནས་སྐལ་པ་དང་ལྡན་པའི་སྐྱེ་བོའི་ཚོགས་ཐམས་ཅད། སྦྱིན་བདག་ཁྱད་པར་དུ་འཕགས་པ་རྒྱལ་པོ་ཤུན་ཙི་ཏཱ་ལ། འོ་སོང་པ་སང་ན་ད་འོ་དེ་དུས་ཚོད་ཁྱད་པར་ཅན་འཛོམས་མཁན་པོ་ཅིག་ད་མདང་ནང་ཙོགས་ལ་གོ་མེ་ཀ་བཅོམ་ལྡན་འདས་འཁོར་དང་བཅས་པ་དང་ཐམས་ཅད་ཆོ་འཕྲུལ་སྟོན་སའི་འདུན་ཁང་ནང་སྐྱོད་ད་མཛད། དེ་དང་མཉམ་པོ་ག་རྫོགས་བྱེད་ལ་སོགས་པའི་མུ་སྟེགས་པའི་སྟོན་པ་དྲུག་དང་ཁོང་རང་གི་འཁོར་གཡོག་ཐམས་ཅད་འཛོམས་མ་མཛད། དེ་སྟིང་ན་དེ་ནས་རྒྱལ་པོ་དང་བློན་པོ་དང་སྐྱེ་བོའི་ཚོགས་ཐམས་ཅད་ག་ཆོ་འཕྲུལ་སྟོན་སའི་དེ་ནས་འདུན་ཁང་ངི་ནང་བ་ཆ་ཚང་ཚང་མ་ཁྲིག་འཛོམས་ཚར་ཏེ་སྟིང་ན་དེ་ནས་བཅོམ་ལྡན་འདས་དང་ཧ་ལེ་དེ་ནས་ག་རྒྱལ་པོ་ཤུན་ཙི་ཏཱ་ལས་རང་གི་དེ་ནས་ག་ཚོགས་དང་བསོད་ནམས་རླབས་པོ་ཆེ་འཕེལ་ཅེས་སི་དོན་དུ་བཅོམ་ལྡན་འདས་དང་ཉན་ཐོས་རང་རྒྱལ་བྱང་ཆུབ་སེམས་དཔའི་དེ་ནས་ཚོགས་དགེ་འདུན་ ཡོངས་སུ་རྫོགས་པ་ལ་གྲངས་ལས་འདས་པ་ཞིག་ག་མཆོད་པའི་དངོས་པོ་དཔག་ཏུ་མེད་པས་བསྙེན་བཀུར་མཛད། ཧ་ལེ། དེ་ནས་བསྙེན་བཀུར་མཛད་ནས་ད་དེའི་སྟེང་ན་དེ་ནས་སྐབས་དེ་དུས་ད་དེ་ནས་ཕྱི་ནང་དང་ཆོ་འཕྲུལ་པོ་ཁེ་ཏེ་ན་ཕྱི་རོལ་པ་ཕམ་ན་ཕྱི་རོལ་པ་ཚང་མ་ནང་པ་གྱུར་ཅེས་དང་ནང་པ་ཕམ་ན་ནང་པ་ཚང་མ་ཕྱི་རོལ་པ་གྱུར་ཅེས་སི་ཨི་ཟུག་ཅིག་དེ་ནས་ང་དང་རྒྱལ་དུ་བཙུགས་ཏེ་ཆོ་འཕྲུལ་འགྲན་ཏེ་ཡིན་པ་སང་ན་དེར་དཔང་པོ་ལ་བཞུགས་པའི་རྒྱལ་པོ་གསལ་རྒྱལ་དང་རྒྱལ་པོ་ཤུན་ཙི་ཏ་དང་རྒྱལ་པོ་ཨུ་ཏྲ་ཡ་ན་དང་ད་ཁོང་ཚང་མའི་རྒྱལ་པོ་ཚང་མ་ཡང་རང་རང་གི་གནས་ཡང་མེད་ན་བཞུགས་ཁྲི་ལ་བཞུགས་ས་མཛད་དེ། ཁོང་ཚང་མ་དཔང་པོ་ཚུལ་དུ་བཞུགས་ཏེ་ཡིན་པ་སང་ན་བཞུགས་པའི་དེ་ནས་ཁེ་ཏེ་ན་དཔང་པོར་བཞུགས་པའི་རྒྱལ་པོ་རྣམས་ཀྱིས་བཅོམ་ལྡན་འདས་ལ་ད་གསོལ་ཚིགས་འདོན་ཚར་ཏེ་ཆ་ཚང་གྲུབ་ཚར་ཏེ་ན་ད་བཅོམ་ལྡན་འདས་ལ་ཞུ་བ་ཕུལ་ཧ་ལེ། ད་ཆོ་འཕྲུལ་སྟོན་པར་མཛད་དུ་གསོལ་ཟེར་ཏེ་དེ་ནས་ཞེས་ཞུ་བ་ཕུལ་ཨན་པོ་ཅིག་བཅོམ་ལྡན་འདས་ཀྱིས་ད་རྒྱལ་པོ་དེ་ནས་དེ་རིང་གི་སྦྱིན་བདག་དམིགས་བསལ་གྱི་དེ་ནས་རྒྱལ་པོ་ཤུན་ཙི་ཏ་ཡིན་པ་སང་ན་ཁོང་གི་གསོལ་ཚིགས་ཡང་མེད་ན་འདོན་སྟངས་པོ་འདོན་ཚར་ཏེ་སྟིང་ན་ལེགས་པར་བཞེས་ཏེ་སྟིང་ན་དགོངས་སྤྱོད་མཛད་དེ་པ་སང་ན་ཁོང་དགོངས་ཚིགས་འདོན་ཚར་ཏེ་སྟིང་པོ་ན་དགོངས་སྤྱོད་མཛད་དེ་པ་སང་ན་ཞག་དང་ཞལ་བསིལ་ཡོད་པ་སང་ན་གསོལ་ཚིགས་འདོན་ཏེ་ན་ཞལ་བསིལ་བའི་ཆུ་ཁེ་ཏེ་ན་ཁོང་རང་གི་དག་ས་སེང་གེ་བརྒྱད་ཀྱིས་བཏེགས་པའི་བཞུགས་ཁྲི་ཡོད་སའི་མདུན་དུ་ཞལ་བསིལ་བའི་ཆུ་ཁེ་ཏེ་ན་ང་དང་དོར་བར་མཛད་ཡང་མེད་ན་འཕོ་བར་མཛད། དེ་ཅབ་འཕོ་ཨན་པོ་ཅིག་རིན་པོ་ཆེའི་རྫིང་ཧ་ལེ་དེ་ནི་ཤིན་ཏུ་ཡངས་ཤིང་རྒྱ་ཆེ་བ་དཔག་ཚད་200་ཙམ་ཞིག་ཡོད་པའི་རྫིང་ཆེན་མོ་ཞིག་ག་སྤྲུལ་ལ་མཛད། དག་ས་ཞལ་བསིལ་བའི་ཆུ་ཁེ་ཏེ་ན། ཨིན་ན་ཟུག་གི་ཞལ་གང་མི་ཆུ་མི་ནི་མེད་ཀྱག། ཨིན་ན་འོ་དེ་ཆུ་ཁེ་ཏེ་ན་དཔག་ཚད་200་ཅན་ནི་རྫིང་ཆེན་མོ་ཞིག་ག་སྤྲུལ་ལ་མཛད་དེ། རིན་པོ་ཆེ་སྣ་བདུན་གྱི་བཀྲ་ཤིང་ཧ་ལེ་མེ་ཏོག་པདྨ་དམར་པོ་དང་སེར་པོ་དང་ད་དཀར་པོ་ལ་སོགས་པའི་ཚོན་སྣ་ཚོགས་པ་གང་ཞིང་པདྨའི་ཁ་དོག་དང་མཐུན་པའི་འོད་ཟེར། དེ་ན་ཡང་དེ་ནས་མཚོའི་ཡམ་དོན་ཚང་མ་ན་ང་དང་དང་དེ་རིང་ང་དང་ད་རྒྱ་གར་ངོ་ནང་ལ་ལའིཊ་བཏང་མིན་འོ་དེ་ཙོགས་ལ་དེ་ནས་མཚོའི་མཐར་དཀྱིལ་འཁོར་ཏེ་མེ་ཏོག་པདྨ་སེར་པོ་དམར་པོ་དཀར་པོ་ལ་སོགས་པ་འོ་ད་དེ་དག་ཐམས་ཅད་ཀྱི་དེ་ནས་དྲ་བ་དྲ་ཕྱེད་ཙོགས་ལ་པད་ཁ་རང་ང་དང་གཅིག་ནང་གཅིག་སྤེལ་ཏེ་ཚོན་འདྲ་མི་འདྲ་སྤེལ་ཏེ་མེ་ཏོག་པདྨའི་རྒྱན། མེ་ཏོག་པདྨ་སོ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 ་ལ་རང་རང་གི་དེ་ནས་ཁ་དོག་དང་མཐུན་པའི་ང་དང་དེ་ནས་འོད་ཟེར་འབར་ཏེ་ང་དང་ལའིཊ་ཤའི་ནིང་ཡོང་ང་ཙོགས་ལ་ཧ་ལེ་འོད་ཟེར་འཕྲོས། འོད་ཟེར་འཕྲོས་ཏེ་དེ་དག་ལ་འཕྲོས་པའི་འོད་ཀྱིས་འཇིག་རྟེན་གྱི་ཁམས་ཀུན་ཏུ་འོད་ཀྱི་དེ་ནས་སྣང་བ་ཁྱབ། ཉི་མའི་འོད་ཀྱིས་འཛམ་བུ་གླིང་འོད་ཁྱབ་པ་ཙོགས་ལ་དེ་ནས་སངས་རྒྱས་བཅོམ་ལྡན་འདས་ཀྱི་ཞལ་བསིལ་བའི་ཆུ་ཡན་ལག་བརྒྱད་ལྡན་གྱི་རྒྱ་མཚོ་རུ་སྤྲུལ་ཀ་ནི་འོ་དེ་མཚོའི་ཡམ་དུ་གཡས་གཡོན་ལ་ཡོད་ཀ་ནི་དེ་ནས་དེ་མེ་ཏོག་པདྨ་ཚང་མ་ལ་འོད་འཕྲོས་ཏེ་དེ་འོད་པོ་ཁེ་ཏེ་ན་འཇིག་རྟེན་གྱི་ཁམས་ཐམས་ཅད་སྣང་བས་ཁྱབ་པར་མཛད། འོད་ཀྱིས་ཁྱབ་པར་མཛད་དེ་དེ་དག་གི་དྲི་ཡང་དེ་དག་ལ་འོད་ཀྱིས་ཁྱབ་པར་མ་ཟད་དྲི་མ་ཧ་ཅང་ཞིམ་པོ། ཁེ་ཏེ་ན་བདེན་པ་དྲི་མ་སྣུམ་པ་ཙམ་གྱིས་སེམས་ནང་ལ་དགའ་བ་དང་བདེ་བ་དཔག་ཏུ་མེད་པ་སྐྱེ་ཅེས་སི་འོ་ཟུག་གི་དྲི་མ་ཤིན་ཏུ་ཞིམ་ཧ་ཅང་ཞིམ་པོ་འཕྲོ་བར་མཛད། དེར་འདུས་པའི་ཆོ་འཕྲུལ་ལ་ལྟ་བར་སྤྲོ་བའི་སྐྱེ་བོ་ཕྱི་ནང་གི་སྐྱེ་བོ་ཐམས་ཅད་ཀྱིས་ཚོགས་ཐམས་ཅད་ཀྱིས་རིན་པོ་ཆེ་དེ་ནས་སྣ་ཚོགས་ལ་གྲུབ་པའི་ཡན་ལག་བརྒྱད་ལྡན་གྱི་ཆུ་ཡིས་གང་བའི་རྫིང་བུ་ལ་ལྟ་ཨན་པོ་ཅིག་ཁོང་རང་སོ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 ་ས་ཡིད་རབ་ཏུ་དགའ་སྟེ་དངོས་སུ་མཐོང་ཞིང་དེ་དག་གིས་དྲི་མ་སྣུམ་ཞིང་འོད་ཟེར་འཕྲོས་པས་དེ་འོད་ཟེར་ཚང་མ་གཟུགས་པོ་ལ་རེག་ཨན་པོ་ཅིག་ལུས་ལ་དགའ་བ་དང་སེམས་ལ་བདེ་བ་དཔག་ཏུ་མེད་པ་སྐྱེ་བར་མཛད། བཅོམ་ལྡན་འདས་ལ་སྔར་ལས་ཀྱང་སྐབས་དེ་དུས་ཆོ་འཕྲུལ་ལྟ་བར་འདོད་པའི་འཁོར་རྣམས་ཀྱིས་བཅོམ་ལྡན་འདས་ལ་སྔར་ལས་ཀྱང་དད་པ་ཇེ་ཆེར་འཕེལ་ཞིང་ལུས་ཀྱི་དེ་ནས་ཁེ་ཏེ་ན་སྤུ་ལོང་དེ་ནས་རབ་ཏུ་གཡོ་བའི་འོ་ཟུག་གི་ད་ནུས་པ་ཅན་ཅིག་གི་ཆོ་འཕྲུལ་དཔག་ཏུ་མེད་པ་ཞིག་བསྟན་པར་མཛད་ས་ལེ། སོང་པ་སང་ན་ཚེས་གསུམ་མི་ཞག་ག་ད་བཅོམ་ལྡན་འདས་སིས་འོ་ཆོ་འཕྲུལ་འོ་ཟུག་ཞིག་བསྟན་ན་མཛད། ད་དེ་བསྟན་ན་པོ་ཅིག་ཚེས་གསུམ་གྱི་དེ་ནས་ཆོ་འཕྲུལ་མཇལ་བ་ཙམ་གྱིས་འཁོར་མང་པོ་རང་རང་གི་དེ་ནས་ཁམས་དང་བསམ་པ་དང་མོས་པ་དང་བག་ཆགས་དང་མཐུན་པའི་ ཆོས་ཀྱི་གོ་རྟོགས་རྣམ་པ་དུ་མ་ཞིག་འཕེལ་ལ་མཛད་དེ་ག་ཁེ་ཏེ་ན་ད་རང་རང་གི་སེམས་ལ་ཆོས་ཀྱི་གོ་བ་སྔར་ལས་ཀྱང་ཁྱད་པར་དུ་འཕགས་པ་ཆོས་ཡང་མང་པོ་ཞིག་ཤེས་ས་མཛད། ཆོས་ཀྱི་གནས་ལུགས་དང་ཆོས་ཀྱི་གནས་སྟངས་ལ་སོགས་པ་མང་པོ་ཞིག་ལས་རྒྱུ་འབྲས་ཀྱི་རྣམ་གཞག་ལ་སོགས་པ། སྐྱེ་བ་སྔ་ཕྱིའི་རྣམ་གཞག་ལ་སོགས་པ། བདེན་པ་བཞིའི་རྣམ་གཞག་ལ་སོགས་པ། འོ་ཟུག་གི་དེ་ནི་ཆོས་ཀྱི་གོ་རྟོགས་མང་པོ་ཞིག་ཁོ་རང་རང་ཤུགས་ཀྱི་སེམས་ནང་ལ་དེ་ནི་ཤེས་ཟིན་ཅིག་འཕེལ་ཡིན་ཅིག་གོང་དུ་འཕེལ། སྐལ་ལྡན་གྱི་གདུལ་བྱ་དེ་རྣམས་ཀྱིས་བཅོམ་ལྡན་འདས་ཀྱི་ཆོས་སྐོར་ཧ་ལེ་ག་ཆོས་ཀྱི་འཁོར་ལོ་སྣ་སྤྱི་དང་གི་སྤྱིར་ཆོས་ཀྱི་འཁོར་ལོ་རྣམས་དང་ལྷག་དོན་དུ་ཆོ་འཕྲུལ་གྱི་མཛད་པ་འདི་མཛད་པ་འདི་དག་བསྟན་པ་ལ་བརྟེན་ནས་དད་པའི་སྒོ་མང་པོ་ཞིག་ཕེ་ཡ་མཛད། ཁ་ཅིག་གིས་བྱང་ཆུབ་མཆོག་ཏུ་སེམས་བསྐྱེད། ཁ་ཅིག་གིས་ནི་ལམ་རང་རང་གི་ལམ་ཚོགས་ལམ་ཐོབ་མཁན་ཀུན་ནི་སྦྱོར་ལམ་ཐོབ། སྦྱོར་ལམ་ཐོབ་མཁན་ཀུན་ནི་མཐོང་ལམ་ཐོབ། འོ་ལམ་གོང་མ་གོང་མ་འབྲས་བུ་ཐོབ་ཅིང་། འོ་ཐོབ་པ་མ་ཟད་ཁ་ཅིག་གིས་དེ་ནི་མཐོ་རིས་ཀྱི་དེ་ནི་དེ་ནང་གདུལ་བྱ་ཁ་ཅིག་སྐྱེ་བ་སྟིང་མ་ན་འོ་ངན་སོང་དུ་ནམ་ཡང་མི་ལྟུང་ཅེས་མཐོ་རིས་ཀྱི་ལྷར་སྐྱེ་ཞིང་བསོད་ནམས་སྐྱེ་བའི་བསོད་ནམས་དཔག་ཏུ་མེད་པ་ཐོབ་པར་མཛད། འོ་ཟུག་གི་དེ་ནི་ག་ཆོ་འཕྲུལ་ཆེན་མོ་ཞིག་སྟན་ན་མཛད་ཀྱག་ད། འོ་སོང་པ་སང་ན་ད་ཚེས་པ་ 3 མི་ཞག་ག་འོ་ད་བཅོམ་ལྡན་འདས་ཀྱིས་འོ་ཆོ་འཕྲུལ་འོ་ཁྱད་པར་དུ་འཕགས་པ་ག་ཟུག་ཞིག་སྟན་ཀྱག་ཟེར་ན་འོ་ད་དག་ས་སྔན་ལ་ཞུ་མཁན་ཙོགས་ལ་འོ་ཟུག་གི་ཁྱད་པར་དུ་འཕགས་པ་ཞིག་སྟན། ད་དེའི་རྗེས་སུ་བཅོམ་ལྡན་འདས་ཀྱིས་ཆོ་འཕྲུལ་ཆ་ཚང་སྟན་ཚར་ཏེ་བདེན་པ་དེ་ནི་སྐྱེ་བོའི་ཚོགས་འདུས་ཏེ་ཡོད་མཁན་དེ་ནི་དགེ་སློང་གི་དགེ་འདུན་དང་བྱང་ཆུབ་སེམས་དཔའི་དགེ་འདུན་དང་འཁོར་རྒྱལ་པོ་དང་བློན་པོ་དང་མུ་སྟེགས་པ་ལ་སོགས་པའི་ད་མང་པོ་འདུས་ཏེ་ཡོད་པ་སང་ན་དེ་དག་ཚང་མས་བདེན་པའི་དེ་ནི་བཅོམ་ལྡན་འདས་ཀྱི་ཆོ་འཕྲུལ་ལ་ག་ད་ག་ཧ་ལས་རབ་ཏུ་དད་པ་སྐྱེ་བར་མ་ཟད་ཡིད་ཆེས་འཕེལ་བར་མ་ཟད་དགའ་ཞིང་སྤྲོ་ཞིང་ད་བཅོམ་ལྡན་འདས་བདེན་པའི་དེ་ནི་ཆོས་ཀྱི་རྒྱལ་པོ་བཞུགས་མཁན་པོ་ཁེ་ཏེ་ན་ཁོང་ཚང་མས་ད་དེ་ན་སེམས་གཏིང་ན་ག་ཁེ་ཏེ་ན་ཡིད་ཆེས་དང་དད་པ་འཕེལ། སོང་པ་སང་ན་ད་རྒྱལ་པོ་དང་བློན་པོའི་ཚོགས་ཐམས་ཅད་ཀྱིས་ད་བཅོམ་ལྡན་འདས་ཀྱི་ཆོ་འཕྲུལ་པོ་ཐམས་ཅད་ཚང་མ་ལེགས་པར་གྲུབ་པ་པོ་ཅིག་རྫོགས་བྱེད་ལ་སོགས་པའི་མུ་སྟེགས་པའི་སྟོན་པ་དྲུག་ལ་རྒྱལ་པོ་ད་ཁོང་དཔང་པོར་བཞུགས་ཏེ་ཡིན་པ་སང་ན་ད་བཅོམ་ལྡན་འདས་ཀྱི་ཆོ་འཕྲུལ་ནི་ལེགས་པར་གྲུབ། ད་ངེད་ཅག་ཆོ་འཕྲུལ་སྟན་ཅེས་སི་དུས་ཚོད་ལ་སླེབས་ཟེར་ཏེ་རྫོགས་བྱེད་ལ་སོགས་པའི་མུ་སྟེགས་པའི་སྟོན་པ་དྲུག་ལ་ཞུ་ཡིན་པོ་ཅིག་རྫོགས་བྱེད་ལ་སོགས་པའི་མུ་སྟེགས་པའི་སྟོན་པ་དྲུག་གིས་ད་ཅང་མི་སྨྲ་བའི་ཚུལ་དུ་འོ་ཅང་མི་སྨྲ་བའི་བརྟུལ་ཞུགས་འཛིན་ནས་འོ་དེ་ནས་ད་གཅིག་ན་གཅིག་ཨ་བོ་ཨ་ཕུར་ཚུགས་དང་གཅིག་ཨི་བོ་ཨ་ཕུར་ཚུགས་དང་འདུག་ཅེས་ཤིག་མ་གཏོགས་ཚེས་པ་ 3 མི་ཞག་ག་ཡང་རྫོགས་བྱེད་ལ་སོགས་པའི་མུ་སྟེགས་པའི་སྟོན་པ་དྲུག་ལ་བཅོམ་ལྡན་འདས་ཀྱི་ཆོ་འཕྲུལ་དང་འགྲན་ནུས་ཤེས་ཤིག་དང་བཅོམ་ལྡན་འདས་ཀྱི་ཆོ་འཕྲུལ་ནང་བཞིན་གྱི་ཁོང་ཆོ་འཕྲུལ་སྟན་ཅེས་སི་ནུས་པ་དང་དེ་ཟུག་གི་རྩལ་དང་དེ་ཟུག་ཅང་མེད་པ་སང་ན་ཁ་སྐྱེངས་པའི་ཚུལ་དུ་འོ་དེ་ནས་ཡང་ཚེས་པ་ 3 མི་ཞག་ག་ཡང་ཁོང་ཚང་མ་ལུས། ད་དེ་ལུས་སན་པོ་ཅིག་ད་ཁོང་རང་གི་འཁོར་དུ་ཡོད་པའི་མུ་སྟེགས་པ་རྣམས་ཀྱང་འོ་ད་ཅི་བས་ཏེ་ཡང་རྫོགས་བྱེད་ལ་སོགས་པའི་མུ་སྟེགས་པའི་སྟོན་པ་དྲུག་ད་བདེན་པ་བཅོམ་ལྡན་འདས་ལ་དེ་ནས་ཕྲག་དོག་གིས་ད་ཆོ་འཕྲུལ་འགྲན་ནས་ཟེར་ཅེས་མ་གཏོགས་ཆོ་འཕྲུལ་འགྲན་ཅེས་ཅང་མི་ནུག་བསམ་མཁན་ཅིག་ཡང་ཁོང་བསམ་ནང་ལ་འཁོར། ག་བཅོམ་ལྡན་འདས་ཀྱི་འཁོར་དུ་ཡོད་པའི་རྒྱལ་པོ་དང་བློན་པོ་དང་དེ་ནས་སྦྱིན་བདག་ལ་སོགས་པའི་སྐབས་དེ་དུས་ང་དང་དཔེར་ན་ང་དང་དག་ས་དེ་མཉན་ཡོད་ལ་ག་རྒྱལ་པོ་རྒྱལ་བྱེད་ཀྱི་ཚལ་ཁྱིམ་བདག་ག་ཟ་ང་དང་ཁྱིམ་བདག་མགོན་མེད་ཟས་སྦྱིན་གྱི་ཀུན་དགའ་ར་བ་འོ་ཟུག་གི་དེ་ནས་ཕུལ་མཁན་ནི་དེ་ནས་ཁྱིམ་བདག་མགོན་མེད་ཟས་སྦྱིན་དང་ཁོང་རྣམས་ཀྱི་བཙུན་མོ་དང་འཁོར་དང་འོ་སྲས་ལ་སོགས་པ་ཐམས་ཅད་བཞུགས་སྲིད་པ་སང་ན་དེ་དག་ཁོང་ཚང་མ་ཁེ་ཏེ་ན་བཅོམ་ལྡན་འདས་ལ་དམིགས་བསལ་གྱི་དད་པ་དང་ཡིད་ཆེས་དེ་ནི་སྔ་མ་ནས་ཡོད་མཁན་སོང་པ་སང་ན་འོ་ད་ཁོང་ཚང་མ་ནི་ཞག་མ་རེ་རེ་ནང་རེ་རེ་ལ་བདེན་པའི་བཅོམ་ལྡན་འདས་ཀྱི་ཆོ་འཕྲུལ་མི་འདྲ་བ་རེ་རེ་སྟན། འཁོར་རྣམས་ལ་དགེ་བ་དཔག་ཏུ་མེད་པ་བསགས་མ་ཟད་དགའ་བ་དང་བདེ་བ་སྐབས་དེ་དུས་དགའ་བ་དང་བདེ་བ་དཔག་ཏུ་མེད་པ་ལ་ལོངས་སྤྱོད་ཅེས་སི་གོ་སྐབས་སྦྱིན་པར་མཛད་པ་སང་ན་ཁོང་ཚང་མ་ནི་ཉི་མ་རེ་རེ་ནང་རེ་རེ་དད་པ་ནང་ཡིད་ཆེས་གོང་དུ་འཕེལ་ཞིང་སྔར་མྱོང་མ་མྱོང་མཁན་ནི་བདེ་བ་དང་དགའ་བ་མྱོང་བ་མཛད་པས་འོ་ཨི་ཟུག་གི་དུས་ཁྱད་པར་ཅན་ཅིག་བཅོམ་ལྡན་འདས་ཀྱིས་བསྐྲུན་པར་མཛད་ཞུ་ཟེར་ཏེ་ཞུ་ཅེས་ཨིན་ནོག། སོང་པ་སང་ན་ང་དང་ད་ཚེས་པ་ 3 མི་ཞག་ག་འོ་ད་ཆོ་འཕྲུལ་པོ་ཁེ་ཏེ་ན་འོ་ཟུག་ཞིག་སྟན་ཀྱག་ཟེར་ཏེ་ཞུ་ཅེས། སོང་པ་སང་ན་ད་འོ་ང་དང་ཚང་མ་སང་འོ་ད་དེ་རིང་དེ་ནི་བཅོམ་ལྡན་འདས་ཀྱིས་དེ་ཞག་ག་ཆོ་འཕྲུལ་ཨི་ཟུག་ཞིག་སྟོན་ཀྱག་ཧ་ལ་བསམ་སྟེ་དེ་ལ་ང་དང་དགའ་བ་སྒོམ་ཅེས། ང་དང་དེ་ལ་རྗེས་སུ་ཡི་རང་སྒོམ་ཅེས། འོ་ད་དེ་དག་ཐམས་ཅད་ལ་འོ་ད་བདེན་པའི་འོ་ད་དེ་ནི་ག་སངས་རྒྱས་ན་འོ་མཐུ་དང་ནུས་པ་རྫུ་འཕྲུལ་ལ་སོགས་པ་ཨི་ཟུག་ཞིག་ཐོབ་ཡོད་ཀྱག་ཧ་ལ། འོ་དེ་ནས་ག་དེ་ན་དེ་ནས་ག་ཞག་མ་རེ་རེ་ནང་སེམས་ཅན་གྱི་དོན་ཀུན་ལ་ཨི་ཟུག་ཆོ་འཕྲུལ་བསྟན་པའི་སྒོ་ནས་ཨེ་ནི་འགྲོ་བ་སེམས་ཅན་གྱི་དོན་ཨི་ཙམ་ཞིག་ཅོ་ཉན་ཡོད་ཀྱག་ཧ་ལ་བསམ་མཁན་པོ་ཡོང་ངན་པོ་ཅིག་འོ་དེ་ནས་ང་དང་ནམ་ཞིག་ན་ང་དང་ཚང་མ་དུས་དང་རྣམ་པ་ཀུན་ཏུ་ང་སངས་རྒྱས་ཀྱི་གོ་འཕང་ཐོབ་པར་ཤོག་ཟེར་ཏེ་གསོལ་བ་སྨོན་ལམ་བཏབ་པ་ནོག། བཏབ་པ་ནང་བཞིན་གྱི་འོ་ད་སངས་རྒྱས་སི་གོ་འཕང་ཐོབ་ན་འགྲོ་བ་སེམས་ཅན་གྱི་དོན་འོ་ཨི་ཟུག་ལ་ལྷ་མོ་ཞིག་ན་མཉམ་པོ་ཨེ་ནི་སྒྲུབ་ཉན་ཡོད་ཀྱག། སེམས་ཅན་བརྒྱ་ཕྲག་འབུམ་ཕྲག་མང་པོ་ལ་དུས་གཅིག་ཏུ་ཨེ་ནི་ཕན་ཐོགས་ཅོ་ཉན་ཡོད་ཀྱག་ཟེར་པོ་ཅིག་ད་ཙམ་ཞིག་ད་དེ་ནི་ག་སངས་རྒྱས་བཅོམ་ལྡན་འདས་མངོན་པར་རྫོགས་སོང་པ་སང་ན་ང་དང་འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག་ཟེར་དགོས་ཤེས་སི་དོན་དག་པོའང་འོ་ད་དེ་ན་ཡིན་ནོག། སངས་རྒྱས་ཟེར་པོ་ཅིག་འགྲོ་བ་སེམས་ཅན་གྱི་དོན་ཁེ་དེ་ན་འོ་དེ་ནི་དཔག་ཏུ་མེད་པ་ཞིག་བསམ་གྱིས་མི་ཁྱབ་པ་ཞིག་མཛད་ཉན་ཡོད་པ་སང་ན་འོ་དེ་ནི་སངས་རྒྱས་སི་གོ་འཕང་ཐོབ་ན་བདེན་པའི་ད་སེམས་ཅན་གཞན་ལ་རང་གི་དྲིན་མ་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ལ་ཕན་ཐོགས་བདེན་པའི་ཕན་ཐོགས་པོ་འོ་དེ་ཙ་ན་ཅོ་ཉན་ཡོད་པ་སང་ན་འོ་ད་སངས་རྒྱས་སི་ཡོན་ཏན་པོ་ང་དང་འོ་དེ་ན་ཤེས་དགོས་ཤེས་པོ་ཁག་ཅན་ཅི་ཆེད་ཀྱག་ཟེར་ན་ཙམ་ཞིག་ང་དང་སངས་རྒྱས་སི་ཡོན་ཏན་ནང་སངས་རྒྱས་ལ་མཐུ་དང་ནུས་པ་ཤེས་སམ་པོ་ཅིག་ཨེ་ནི་ང་དང་སེམས་བསྐྱེད་པོའང་ཁེ་དེ་ན་ཨེ་ནི་ཙམ་ཉན་ན་ཙམ་ཉན་ཤུགས་ཆེ་ཡ། སྐྱབས་འགྲོ་ཀུན་ཁེ་དེ་ན་ཙམ་ཉན་ན་ཙམ་ཉན་ང་དང་ཤུགས་ཆེ་བ་དང་འོ་དེ་ནི་རྣམ་པར་དག་པ་དང་སྤུས་དག་པོ་ཡོང་ཅེས་པོ་འོ་དེ་ན་ཆ་ནོག་ལེ། སོང་པ་སང་ན་ད་དེ་དག་དག་ས་ང་དང་རྒྱལ་ལ་མི་ཡོང་ཅེས་པོ་ཅི་ནོག་ཟེར་ན་ང་དང་ལས་ཀྱི་སྒྲིབ་ལས་སྐྱེ་བ་སྔན་མ་འབུམ་ཕྲག་མང་པོ་ན་བསགས་པའི་ལས་ངན་སྡིག་སྒྲིབ་མང་པོ་ཡོད་པ་སང་ན་འོ་དེ་ཚང་མ་ང་དང་སྒྲིབ་སྟེ་བཀག་སྟེ་ཡོང་བཅུག་ང་མེད་ཀྱག། སོང་པ་སང་ན་ད་ང་དང་ཚང་མ་འོ་དེ་ནས་ག་འོ་ཚོགས་བསགས་སྒྲིབ་སྦྱང་ཅོ་དགོས་ཤེས་པོ་ཁག་ཅན་ཅི་ནོག་ཟེར་ན་ཚོགས་བསགས་སྒྲིབ་སྦྱང་མ་ཅོ་ན་འོ་ད་ང་དང་དགེ་བ་གོང་དུ་འཕེལ་ལ་མེད་ཀྱག། ཨེ་ནི་ག་རྟོགས་པ་རྒྱུད་ལ་སྐྱེ་ཡ་མེད་ཀྱག། འོ་དེ་ནས་བསམ་བློ་བཟང་པོ་འཁོར་ར་མེད་ཀྱག། འོ་བསམ་བློ་ངན་པ་མང་འཁོར་ཀྱག། སོང་པ་སང་ན་འོ་དེ་ཚང་མ་ཅིས་སྒྲིབ་ཡོད་ཀྱག་ཟེར་ན་སྔར་གྱི་བསགས་པའི་ལས་ངན་པ་དང་སྡིག་པ་དང་མི་དགེ་བའི་ཚོགས་ཀུན་ནི་འོ་དེ་ཚང་མ་སྒྲིབ་ཡོད་པ་སང་ན་འོ་ད་ང་དང་དེ་ནས་ཕྱག་སྐོར། ཕྱག་འཚལ། སྐོར་ར་སྐོར། མ་ཎི་འདོན། ཁ་འདོན་དགེ་སྦྱོར་ཅོ་ཅེས་པོ་ཁེ་དེ་ན་འོ་ཚོགས་བསགས་སྒྲིབ་སྦྱང་ཅོ་ཅེས་ལ་ཅི་ཕི་ཡ་ཟེར་ན་འགྲོ་བ་སེམས་ཅན་ལ་ཕན་པའི་ཆེད་དུ་སངས་རྒྱས་ཀྱི་གོ་འཕང་ཐོབ་དགོས་འདུག། སངས་རྒྱས་ཀྱི་གོ་འཕང་ཐོབ་པ་ལ་སྡིག་པ་སྦྱང་དགོས་འདུག། སྡིག་ཚོགས་བསགས་དགོས་འདུག། འོ་དེ་དོན་ལ་ཨེ་ནི་ངས་འོ་ད་ཕྱག་དང་སྐོར་ར་སྐོར་ཡིན། འོ་བསྙེན་གནས་སྨྱུང་གནས་བཟུམ་ཡིན། ཁ་འདོན་དགེ་སྦྱོར་ཅོ་ཡིན་བསམ་སྟེ་འོ་ཟུག་ཞིག་དེ་ནི་དགེ་བའི་བྱ་བ་ལ་བརྩོན་དགོས་ཤེས་པོ་ཁེ་དེ་ན་ང་དང་ཚང་མ་ཁག་ཅན་ཆ་ནོག། སོང་པ་སང་ན་ད་དེ་རིང་ང་དང་དེ་ནི་ཆོ་འཕྲུལ་དེ་ཆོ་འཕྲུལ་ངོ་སྤྲོད་དེ་སྐོར་པོ་འོ་མདོར་བསྡུས་ཤིག་ཅོས་ཏེ་འདི་ཀ་མཚམས་བོར་ཡིན་ཟེར་ནས་ཚང་མ་ལ་ཐུགས་རྗེ་ཆེ།